ສະຫວັດດີຄ່ະ ພໍ່ແມ່ພີ່ນ້ອງທີ່ເຄົາລົບຮັກທຸກໆທ່ານຄ່ະ. ຄິດຮອດຄິດເຖິງກັນຄືເກົ່າ ຍາມເຊົ້າມື້ນີ້ ອາກາດກໍເຢັນສຳບາຍຄ່ະ. ດູແລສຸຂະພາບກັນເດີຄ່ະ ພໍ່ແມ່ພີ່ນ້ອງ. ກິນນ້ຳອຸ່ນໆກັນຕອນເຊົ້າຄ່ະ ດ້ວຍຮັກ ແລະ ຫ່ວງໃຍຈາກຍາຍເພັດຜີຝ້າຍຄ່ະ. ເຊົ້າມື້ນີ້ຍາຍເພັດກໍໄດ້ມີເລື່ອງລາວຂອງນ້ອງທິດາລາວກັບປ້າສີວິໄລ ມາຝາກມາຕ້ອນພໍ່ແມ່ພີ່ນ້ອງຄືເກົ່າເໝືອນເດີມຄ່ະ. ເຊິ່ງເມື່ອວານນີ້ກະທີມງານສີວິໄລກໍໄດ້ໄປແກ້ສຽງ ໃສ່ສຽງໃໝ່ໃນເພງແມ່ຮັນນີ ຫຼາຍໆເພງຂອງນ້ອງທິດາລາວຄ່ະ ຢູ່ຫ້ອງອັດສຽງຂອງອາຈານໂນ ຈັງຫວັດນະຄອນພະນົມຄ່ະ. ພໍເສັດແລ້ວມື້ວານນີ້ ກະໄດ້ພາກັນເດີນທາງເຂົ້າໄປຝັ່ງລາວ ໄປເຖິງກະຄ່ຳໆນະຄະ. ຂ້າມໄປເຖິງເຊໂນ ບ້ານແມ່ເຕືອນນະຄະ ໂລງນ້ຳກ້ອນວາລີທິບ ເຊິ່ງໄປເຖິງບ້ານໂພນຍານາງ ບ້ານນ້ອງແລ້ວລະຄ່ະ ແຕ່ວ່າກະຍັງບໍ່ທັນໄດ້ສາມາດເຂົ້າໄປເຖິງບ້ານນ້ອງໄດ້ ເພາະວ່າມັນດຶກຄ່ະ ກໍເລີຍໄດ້ພາກັນພັກຢູ່ບ້ານແມ່ເຕືອນສາກ່ອນ. ເຊິ່ງເຂົ້າໄປຮອດເມືອງລາວແລ້ວ ພີ່ນ້ອງເອີຍ ອາກາດໜາວ ໜາວປະ ໄປ ໄປ ທຳທ່າຄືທຳຊົງຂະໜາດເນາະ. ເອົາ ຈະໄປນອນໄຫນ? ໄປດູພໍ່ໂກ້ນະຄະ ພໍ່ໂກ້ເປັນຄົນດັງ. ໜູໄປດ້ວຍ. ໃຜບໍ່ໄປນຳກໍລັກໜີນະ ມື້ອື່ນບໍ່ມາລະ. ໂອ້ຍ ມາສົ່ງໄວ້ແລ້ວກໍໄປລະ. ໄປຄືເກົ່າແຫຼະ. ວາລີທິບຂອງແມ່ເຕືອນພໍ່ໂກ້ຄ່ະ ເຊິ່ງໄປຮອດກໍອາກາດເຢັນໆເນາະຄ່ະ ທຸກຄົນກໍພາກັນໄດ້ຂົນຂອງລົງຈາກລົດມາລຶ້ງຕຶງນັງລະຄ່ະ ເພື່ອທີ່ຊິໄດ້ເຂົ້າທີ່ພັກທີ່ອາໄສ ເຊິ່ງອາກາດມັນກໍໜາວເຢັນ. ເຊິ່ງບ່າວພູນັ້ນກໍໄດ້ມີການເວົ້າຫຍອກນ້ອງທິດາລາວເນາະພີ່ນ້ອງ ເຊິ່ງວ່າເອົາມາສົ່ງໄວ້ນີ້ ແລ້ວກໍຊິບໍ່ເອົາກັບນຳ ວ່າຊັ້ນວ່າ. ນ້ອງທິດາລາວກໍຢ້ານ ຢ້ານພໍ່ພູບໍ່ພາກັບມາເມືອງໄທນຳ. ອີ່ຫຼ້າ ພໍ່ພູໄປໃສ ອີ່ຫຼ້າກໍຊິໄປນຳຄືເກົ່ານັ້ນລະ. ພໍ່ພູບອກວ່າ ພໍ່ພູບໍ່ນອນນຳຢູ່ນີ້ ວ່າຊັ້ນວ່າ ໃຫ້ແຕ່ອີ່ຫຼ້ານອນຢູ່ນີ້ກັບຜີໄອ້ ວ່າຊັ້ນ ພໍ່ພູຊິໄປນອນທາງອື່ນ. ສ່ວນລູກສາວນະຄະ ນ້ອງທິດາລາວກໍວ່າ ໂອ້ຍ ອີ່ພໍ່ບໍ່ໄດ້ເດ້ພໍ່ພູ ພໍ່ພູໄປໃສ ໜູກໍຊິໄປນຳນັ້ນລະ ວ່າຊັ້ນວ່າ. ທີ່ໃດໄທນະ ກໍຄືຢ້ານເພິ່ນ ຢ້ານພໍ່ພູນັ້ນເອົາມາປ່ອຍຖິ້ມໄວ້ ເອົາມາສົ່ງກັບບ້ານເມືອງລາວ ກໍຊິບໍ່ໄດ້ກັບມາຢູ່ເມືອງໄທນຳ ວ່າຊັ້ນວ່າ. ຢ້ານແຮງຫຼາຍຄ່ະ ຕາຊິໂຕນຊາດເນາະ ລິງນ້ອຍເນາະ ພໍ່ແມ່ພີ່ນ້ອງ. ຄວາມໃສຊື່ບໍລິສຸດຂອງນ້ອງນັ້ນລະເນາະຄ່ະ ຄິດຈັ່ງໃດກໍຄົງຈະເວົ້າອອກມາປະມານຈັ່ງຊັ້ນລະ ເດັກນ້ອຍເນາະ ກໍຢ້ານເພິ່ນເອົາມາປ່ອຍຖິ້ມໄວ້ກັບຄືນບ້ານຄືເກົ່າ ຢ້ານບໍ່ໄດ້ກັບມາເມືອງໄທນຳ ວ່າຊັ້ນວ່າ. ໂອ້ຍ ອີ່ຫຼ້າເອີຍ ໃຜຊິເອົາອີ່ຫຼ້າໄປຖິ້ມໄປປະ ຜູ້ໃດກໍພາກັນເປັນຫ່ວງເປັນໃຍຮັກອີ່ຫຼ້າເນາະລະ ເນາະຫຼ້າເນາະ. ເຊິ່ງມາຢູ່ເມືອງໄທນີ້ກໍຄືຈະໄດ້ມີໂອກາດ ໂອກາດຫຼາຍຄ່ະ ມີໂອກາດ ມີສະຖານທີ່ ມີທຸກໆຄົນ FC ທຸກຄົນໄດ້ພາກັນດູແລ ແລະ ໃຫ້ກຳລັງໃຈນ້ອງທິດາລາວເປັນຢ່າງມາກເລີຍນະຄະ. ເຊິ່ງກໍເປັນໂອກາດດີຂອງນ້ອງທີ່ໄດ້ມາເຈີກັບຄອບຄົວຂອງພໍ່ພູ ສີວິໄລ ແລ້ວກໍແມ່ເຜິ້ງ ແລ້ວກໍຄອບຄົວຂອງ FC ທຸກໆຄົນທີ່ຢູ່ຝັ່ງໄທ ຝັ່ງລາວ ແມ້ກະທັ່ງແຕ່ຢູ່ຕ່າງປະເທດນະຄະ USA ອາເມລິກາ ອອສເຕຣເລຍນະຄະ ແລ້ວກໍຕ່າງປະເທດອື່ນໆອີກທີ່ຍາຍເພັດອາດຈະບໍ່ໄດ້ເວົ້າເຖິງ ເຊິ່ງມອບຄວາມອົບອຸ່ນ ຄວາມຮັກໃຫ້ນ້ອງນະຄະ ເປັນ FC ໃຫ້ກຳລັງອົກກຳລັງໃຈນ້ອງ. ມີຫຍັງກະ ເພິ່ນກະພູດຄຸຍນຳພໍ່ພູນະຄະ ມີເຂົ້າຕົ້ມ ມີເຂົ້າຕົ້ມ ຂະໜົມ ນົມເນີຍ ກະສົ່ງມາຝາກມາຕ້ອນໃຫ້ນ້ອງຢູ່ເມືອງໄທນະຄະ ເຊິ່ງນ້ອງກະດີອົກດີໃຈຫຼາຍນະຄະ. ແມ້ກະທັ່ງແຕ່ເສື້ອຜ້າໜ້າແພ ກະສົ່ງມາໃຫ້ນ້ອງນະຄະ ເປັນກຳລັງອົກກຳລັງໃຈ. ນັ້ນກະເປັນໂອກາດທີ່ດີຢ່າງອັນຍິ່ງໃຫຍ່ສຳລັບນ້ອງທິດາລາວ ສີວິໄລໃນຄັ້ງນີ້ນະຄະ ເຊິ່ງກໍເປັນໂອກາດທີ່ນ້ອງຊິໄດ້ຈະເລີນເຕີບໂຕໄປໃນພາຍພາກໜ້າ ໃນອະນາຄົດຂອງນ້ອງ ທີ່ນ້ອງຢາກຈະຮ້ອງລຳທຳເພງ ນັ້ນກໍຄືຄວາມຝັນຂອງນ້ອງ ສົມກັບເພງທີ່ວ່າຫອບຝັນຂ້າມໂຂງນັ້ນລະຄ່ະ. ນັ້ນກໍຄືຄວາມຈິງຂອງນ້ອງ ວ່ານ້ອງມີຄວາມຕັ້ງອົກຕັ້ງໃຈຫຼາຍໃນການຊິຂ້າມມາຢູ່ກັບພໍ່ພູແມ່ເຜິ້ງນະຄະ ເພື່ອທີ່ຊິມາສ້າງຝັນ ສານຝັນຂອງເຈົ້າຂອງ. ນີ້ກໍຄືເປັນສາເຫດໜຶ່ງວ່າ ພໍກັບໄປເມືອງລາວ ຝັ່ງລາວແລ້ວນີ້ ຄືນ້ອງກໍຢ້ານວ່າ ຢ້ານພໍ່ພູເອົາກັບຄືນໄປໄວ້ບ້ານຄືເກົ່າ ຊິບໍ່ໄດ້ກັບມາຝັ່ງໄທນຳ. ຄວາມຄິດເດັກນ້ອຍເນາະ ຄວາມຄິດອີ່ຫຼ້າກະ ໂອ້ຍ ຈັ່ງໃດຈັ່ງວ່າຈັ່ງຊັ້ນ. ເອົາ ໃຫ້ກຳລັງອົກກຳລັງໃຈອີ່ຫຼ້ານ້ອຍທິດາລາວເດີຄ່ະເດີ ແລ້ວກໍໃຫ້ກຳລັງໃຈບ້ານສີວິໄລ ໄດ້ພາກັນໄປທຳພາລະກິດຖ່າຍທຳລະຄອນອີກฉາກໜຶ່ງທີ່ຢູ່ຝັ່ງລາວນະຄະ ໃນເລື່ອງຂອງສຳນຶກລັກບ້ານເກີດ ຕອນກະຕັນຍູ ຈະເປັນฉາກຂອງທີ່ຢູ່ຝັ່ງເມືອງລາວນະຄະ ອາດຈະກ່ຽວກັບຊີວິດເລື່ອງລາວຂອງນ້ອງທິດາລາວທີ່ຢູ່ຝັ່ງລາວບ້ານເກີດເມືອງນອນ ແລ້ວກະນ້ອງປາດຖະໜານະຄະ ກໍຈະໄດ້ເຂົ້າໄປຮ່ວມຖ່າຍທຳນຳກັນ ລວມເຖິງໄອເຄນະຄະ ແລ້ວກໍແມ່ຈຽບ ວິໄລວັນ ແສງເພັດນະຄະ ກໍໄດ້ພາກັນໄປ ເພື່ອທີ່ຈະໄປຖ່າຍທຳฉາກເພີ່ມເຕີມຢູ່ຝັ່ງລາວ ໃຫ້ມັນໄດ້ສົມບູນຍິ່ງຂຶ້ນ ແລ້ວກໍໄດ້ເກັບບັນຍາກາດດີໆມາຝາກພໍ່ແມ່ພີ່ນ້ອງນຳ. ທັງນີ້ທັງນັ້ນນີ້ກໍຄືທີມງານກໍຈະໄດ້ພາກັນຖ່າຍທຳ MV ຂອງແມ່ຮັນນີນຳນະຄະ ເຊິ່ງເປັນເພງທີ່ນ້ອງທິດາລາວໄດ້ເອົາມາ ໄດ້ຮັບອະນຸຍາດມາຈາກພໍ່ດາວບ້ານດອນແລ້ວນະຄະ ໄດ້ພາກັນມາຂັບຮ້ອງ ແລະ ໃສ່ດົນຕີໃໝ່ ແລ້ວກໍຊິພາກັນໄປຖ່າຍທຳ MV ຢູ່ฉາກຂອງເມືອງລາວບ້ານນ້ອງດ້ວຍນະຄະ. ເຊິ່ງບັນຍາກາດທາງຝັ່ງລາວນັ້ນກໍຄືອາກາດດີ ພູເຂົາກໍສວຍ ບໍ່ແມ່ນວ່າເມືອງໄທບໍ່ງາມເດ້ຄ່ະ ເມືອງໄທກໍງາມ ແລ້ວກໍສວຍເໝືອນກັນນະຄະ ແຕ່ເຫດຜົນທີ່ໄປທາງຝັ່ງລາວນັ້ນ ເນື່ອງຈາກວ່າມັນເປັນບ້ານເກີດເມືອງນອນຂອງນ້ອງອີ່ຫຼີ. ການຖ່າຍທຳນີ້ກໍຄືຈະໄດ້ໃນຂອງຄວາມຮູ້ສຶກ ຊິວ່າຈັ່ງໃດ ຄືຄວາມຮູ້ສຶກແບບສຳນຶກລັກບ້ານເກີດນັ້ນລະຄ່ະ. ປະມານນີ້ ຍາຍເພັດກໍບໍ່ຮູ້ວ່າຈະອະທິບາຍແບບໃດ. ຄວາມຮູ້ສຶກໃນການສຳນຶກລັກບ້ານເກີດ ບ້ານເກີດເມືອງນອນເຈົ້າຂອງ ວ່າຈະມານຳສະເໜີ ແລ້ວກໍຈະມາສື່ສານວັດທະນະທຳຂອງຝັ່ງລາວຂອງນ້ອງແບບໃດຈັ່ງໃດ ດຽວເຮົາມາຄອຍຕິດຕາມກັນນະຄະ. ວັນທີ 29 ນີ້ນະຄະ ฉາຍພ້ອມກັນທຸກໂຮງໜັງທົ່ວໂລກ ແຕ່ໂຮງໜັງເຂົາບໍ່ໃຫ້ฉາຍເໝືອນບ່າວພູວ່ານັ້ນລະຄ່ະ ກໍຄືຊິເບິ່ງຢູ່ໃນຊ່ອງຂອງພູສີວິໄລນະຄະ ແລ້ວກໍຊ່ອງປິດ. ຝາກພໍ່ແມ່ພີ່ນ້ອງຕິດຕາມໜັງສຳນຶກລັກບ້ານເກີດຕອນກະຕັນຍູ ແລ້ວກໍໃຫ້ກຳລັງອົກກຳລັງໃຈຄ້າຍສີວິໄລ ຄ້າຍນ້ອຍໆຂອງເຮົາ ແຕ່ຍິ່ງໃຫຍ່ດ້ວຍໃຈ ທີ່ມີຄວາມຮັກຄວາມສາມັກຄີກັນໃນຄັ້ງນີ້ດ້ວຍນະຄະ. ໃຫ້ກຳລັງໃຈກັນແດ່ເດີ. ຕອນນີ້ມີສະມາຊິກໃນກຸ່ມປິດ ໜັງປິດເນີ້ຍກໍຄືປະມານ 100 ກວ່າຄົນຄ່ະ. ຕ້ອງການກຳລັງໃຈອີກຫຼາຍນະຄະ. ຝາກພໍ່ແມ່ພີ່ນ້ອງເຂົ້າມາຕິດຕາມ ແລ້ວກໍທັກໄປໃນແຊັດຂອງເພຈຂອງພູສີວິໄລນະຄະ ວ່າເຮັດຈັ່ງໃດຈັ່ງຊິໄດ້ເຂົ້າມາໃຫ້ກຳລັງໃຈ ຮັບຊົມໜັງສຳນຶກລັກບ້ານເກີດຕອນກະຕັນຍູ ໃນວັນທີ 29 ນຳກັນ ພ້ອມກັນ 2 ທຸ່ມເຄິ່ງ. ພາກັນໄດ້ຟ້າວທັກເຂົ້າໄປໃນແຊັດຂອງພູສີວິໄລນະຄະ ໃຫ້ກຳລັງອົກກຳລັງໃຈກັນເດີພີ່ນ້ອງເດີ ເພື່ອທີ່ຊິໄດ້ສ້າງສັນຜົນງານດີໆເຂົ້າມາຝາກມາຕ້ອນພໍ່ແມ່ພີ່ນ້ອງຄືເກົ່າ. ຊ່ວງທ້າຍຄລິບນີ້ ຍາຍເພັດກະຝາກຂອບຄຸນພໍ່ແມ່ພີ່ນ້ອງ FC ຫຼາຍໆຄ່ະ ທີ່ເມດຕາກະລຸນາໃຫ້ກຳລັງໃຈຍາຍເພັດກັບພີ່ຟ້າຍເນາະຄ່ະເນາະ ມາໂດຍດີແລ້ວກະຕະຫຼອດ. ຂອບຄຸນຄຳແນະນຳທີ່ຄອມເມັນເຂົ້າມາ ຍາຍເພັດກະຊິເອົາໄປປັບປຸງ ແລ້ວກະພັດທະນານະຄະ ເພື່ອທີ່ຈະທຳໃຫ້ມັນດີຂຶ້ນກວ່າເກົ່າ. ຂອບຄຸນຫຼາຍໆເດີຄ່ະເດີ. ແຕ່ວ່າແລງນີ້ເຮົາກໍຊິໄດ້ພໍ້ກັນຄືເກົ່າເດ້. ຍາຍເພັດຊິພາໄປທ່ຽວງານງິ້ວນະຄະ ກັບພີ່ຟ້າຍ ພີ່ມັງກອນ ກັບຍາຍອະລຸນຄ່ະ. ຈະເອົາບັນຍາກາດງານງິ້ວ ອາກາດເຢັນໆມາຝາກຄ່ະ. ເປັນວ່າຊ່ວງທ້າຍນີ້ຄົງພົບພໍ້ກັນໄວ້ເທົ່ານີ້ກ່ອນເນາະຄ່ະເນາະ. ສະຫວັດດີຄ່ະ.